बाड़ी में पची दीटा पोसा पर चोरी करी ताकू कोडी नहीं बिकी देई माने मो पुओ अनंता हां तो पुओ अनंता बहुत एगला माउसी जल्दी किछि व्यवस्था कर ता नहले गारे न्याय हिसाब डाकी तो फोकू आउ तोते घरे बस उठौ करेबी एठी देवती माउसी दीटा पणस होइतिला मो बाड़ी रे केते आशा करितली मो स्त्री पाचिले काढिबो हेले तो पुओ अनंता ताकू चोरी करी आनिछि सकाळू देखिला बेले को पणस नाही खाली मंजी पडिछि तो पुओ अनंता काली राती रे मो बाड़ी रे बसतिला मो पुओ तर कोन करछि हां तोरी पुओ ए देख देवती माउसी किछु गोटे व्यवस्था कर ता नहले मोर ए केम्पा हातरे घुची घुची मारी मारी तो ताको ए गारू बाहर कर देबी ना ना मो कथा टिके सुनो ए ओली अले ओली ना मो पुओ तर एबिते कोन करिछि किलो हेलो ओली बाउज तू कोडे आसिलु ए मो ताके पुओ से अनंता कोडे गला देखो देख देवती माउसी तू अनंता कथा बुझू नहले एमनक बाकू फोन लगेबी एठी फोन लगेइली मो कथा टिके सुनो अरे मो कथा टिके सुनो कौन शुणा काली माने मो दांड दुआरे मेकअप बॉक्स थुआइथिला सेथिरे गोटे लिपस्टिक थिला जोटा हम सरपंच मते गिफ्ट रे देइथिले 1700 टका दाम तो पुअनता ताकू नेकी सत घर कांथरे लिखि देइछि उल्ली प्रधान को संड चेने रे भोट दियो एठी देबो कि माउची तू मो कथा बुझिबु ता बुझी नले एई चेयरमैन बाकू फोन लगेइली नहीं मो कथा टिके सुनो अरे एमिति काहे कि होछ ए सुन देवती माउसी तो पुअर कान्नामा सुनुचुटी मु सुनुची सुन एठी मो ना उल्ली प्रधान मोर नाही मान सम्मान जे मो सांगरे लागिबो लोक एठी पुणी फोन आसला ये उल्ली मो अनंता फटे के फोन करछि किला ना चेयरमैन फोन कले एटा पुणी कटि गला अरे मो कथा टिके सुनो आज किछ गोटे फैसला हबो अनंता ए गारू पिता हबो मो पुओ काहे के बिदा हो नारे मो कथा सुनो अरे मो कथा किछि सुन नाही मो लिपस्टिक ए गां रे रहिबो जति से दबो मो गां रे रहिबो नहीं ए जनेलु अन्ना हमर मुख्यमंत्री के मो फोन कॉल करिथि हेले से काटी देले सुनु प्रभा तू कथा रे कोन विचार करबू मोर सेडे केते काम अछि मोर वीडियो को पाखरे काम अछि मु चालली नहीं मो कथा टिके सुनो अरे मो कथा टिके सुनो हां आमे चाललिलु तो को कथा बुझु था देवकी माउसी आलो चल मोर साथ तो शीघ्र चल आलो तो कोन होता अरे सैडा मरे जासे आलो तू माना दाहड़ी दाहड़ी मो दाहड़ी लगे ये बड़ी बड़ा गाल लोक माने मते रखे बसई दौना थी समस्त मते रंदी रंदी बोली कोई डाकू चलती मरे जासे सैडा मो पई मरे जाईची से सत सतिका मरि गला माउसी अनंता हाय रे बाड़ी बड़ा चोकरी क्या कर कहियो आई ओ कोनता बोली जाईची मरे सत कहूँ माउसी लई गड़ी रे लई बोतल गोटे गाई रे गला लोक भर बाणी पड़ा ये जुआड़े पाइले सीआड़े जाइले पिला छुआ जिनस पत्र धरी गाँ छाड़ी पलई गले ठीक से बेलू कौटी थी जाए तो कौन था गोटे कबाड़ धरी गाई भर को पशिगला लोक मैंने हाथ बड़े डाकिला अरे आस मो घरे बाले पका अरे आस मो घरे माटी पका लोक मैंने सब धाई आसिले के बाली पकेला ताऊ के माटी पकेला तापर गाई मोटा पूरा बस तू सत्य कहछ मो अनंता पई गाई मोटा बंद हे गला जाओ ये
ମାଟି ଭିତରେ ଜିଅନ୍ତା ସମାଧି ହେଇଗଲା।
ତମ ସାଙ୍ଗରେ ମୋର ଆଉ କଥାବାର୍ତ୍ତା ନା ହଁ ହେଇଟି ମୋ ବୋଉ କହିଛି ତମ ସାଙ୍ଗରେ ମୋର ଆଉ ପାଠ ପଢିବା ନାଇଁ ମାଉସୀ ତମେ ବି ଦଶରେ ନାଚୁଛ ହଁ ମୋ ବୋଉ ନାଚିବ ବା ନାଚିବ ମାଉସୀ ତମେ ତାକୁ ପାଠ ପଢିବାକୁ ମନା କରୁଛ ହଁ ମୋ ବୋଉ କହିଛି ବା ମୂର୍ଖ ଶଳା ଏ ନା ନା ମୁଁ କାହିଁକି ତାକୁ ମନା କରିବି ପାଠ ପଢିବାକୁ ମୁଁ ଜମାରୁ କିଛି କହିନି ଇଲୋ ବେଇମାନ ବୋଉ ଏଇନେ ସାଙ୍ଗେ ସାଙ୍ଗେ ଶପଥ କରିଥିଲୁ ସାଙ୍ଗେ ସାଙ୍ଗେ ଓଲଟି କହିଲୁ କଣ ଓଲଟି କହିଲି ଏ ମୂର୍ଖ ହଁ ଏ ତୁ ବଞ୍ଚିକି ଆସିଲୁ କେମିତି କହିଲୁ ହଁ। ନା ବଞ୍ଚିକି ଆସିଲୁ କେମିତି ମନା କଲି କି ପଣ୍ଡା ଦିଦି ପାଖରୁ 2 ଅକ୍ଷର ପାଠ ପଢିଥିଲୁ ବୋଲି ସିନା ନିଜେ ଜୀବନ ବଞ୍ଚେଇ ଚାଲି ଆସିଲୁ ନହେଲେ କେମିତି ହୋଇଥାନ୍ତୁ କଣ ବୋହୂ ହଉଛୁ କଣ ବୋହୂ ହଉଛୁ ମୁଁ ଆଜିଠାରୁ କିଛି ଶୁଣିବିନି ଦିଦି ହଁ କିଛି ଶୁଣିବିନି ତୋ କଥା ବି ଶୁଣିବି ବେଶୀ ପାଟି ତୋ କଥା ମୁଁ ଶୁଣିବିନି ମୁଁ କିଛି ଶୁଣିବିନି ଏ ଦିଦି ଆଜିଠାରୁ ମୋ ଅନନ୍ତା ତମରି ପାଖରେ ପାଠ ପଢିବ ହେଲା କିଛି ଶୁଣିବିନି ସିଧା ମାରି ଯା ପାଠ ପଢ ତମେ ଠିକ କହିଛ ମାଉସୀ ତମେ ଯା ହଁ ଜମା ଯିବି କଣ କହିଲୁ ଜମା ଯିବୁନି ତତେ ଏଠୁ ଘୋଷାଡ଼ି ଘୋଷାଡ଼ି ନେଇକି ଯିବି ଏ ଦିଦି ଶୁଣ ଶୁଣ କୁଆଡେ ଯାଉଥିଲି କହିଲ କୁଆଡେ ଯାଉଛୁ ଆମ ଗାଁରେ ମୁଣ୍ଡିଆ ଘର ବାରିଆ ପ୍ରଧାନ ହଁ ତା ସଡୁ ଘର ଚମ୍ପେଇ ଦ୍ୱାର ହଁ ମେଞ୍ଚେ କୁକୁଡ଼ା ଆଣି ସରୁ ରଖିଛି ଆରେ ମୁଁ ଯାଉଛି ଯୋଡେ କୁକୁଡ଼ା ଆଣିବି ତମକୁ ଦେବି ସାଙ୍ଗ ହେଇକି ଝୋଳ କରି ଖାଇବା ଆରେ କୋଡା ମୁଆ କଣ ମତେ ଲାଞ୍ଚ ଦେଖଉଛୁ ମତେ ଲାଞ୍ଚ ଦେଖୁଛୁ ନା କଣ ଏଇ ପାଟି ଚୁପ କର ଚାଲ ଚାଲ ନା ଆରେ ଚାଲ ମୁଝି ପାଠ ପଢିବାକୁ ଯିବୁନି ଚାଲ ଚାଲ ଯିବୁନି ଯିବି ତାହେଲେ ତତେ ଘୋଷାଡ଼ି ଘୋଷାଡ଼ି ନେଇଛି ଏ ଦିଦି ହଁ ଶୁଣ କଣ ଯିବି ଶୁଣିବି ଯିବି ଯେ ତମକୁ ମୋର ଗୋଟେ କଥା ରଖିବାକୁ ପଡିବ କଣ କହିଲୁ ମତେ କଥା କି କଥା କହିବୁ ଟିକେ ଶୁଣି ମୁଁ ଏକୁଟିଆ ଜମା ପାଠ ପଢିବିନି ମୁଁ ସମସ୍ତଙ୍କ ସାଙ୍ଗରେ ବସି ପାଠ ପଢିବି ଆଚ୍ଛା ଏକୁଟିଆ ପାଠ ପଢିବୁନୁ ସମସ୍ତଙ୍କ ସାଙ୍ଗରେ ପାଠ ପଢିବୁ ହଁ। ହଁ ହେଲା ହେଲା କିନ୍ତୁ କାହିଁକି ମୁଁ ଟିକେ ଜାଣିପାରେ କି ମତେ ଭାରି ଲାଜ ମାଡୁଛି ତୋତେ ଲାଜ ଲାଗୁଛି ଆଚ୍ଛା କାହିଁକି ଲାଜ ଲାଗୁଛି ତମେ କଣ ମତେ ପାଠ ପଢଉଛ ଆଉ କଣ କରୁଛି ତମେ ଏକୁଟିଆ ଦେଖି ମୋ ଦିହରେ ହାତ ମାରୁଛ ମୋ ଗାଲରେ ହାତ ମାରୁଛ ମତେ ଭାରି ଲାଜ ମାଡୁଛି ବା। ଆରେ ବାଃ ତତେ ତାହେଲେ ଲାଜ ଲାଗୁଛି ହଉ ହେଲା ହେଲା ଆଉ ଦେଖିବା ତତେ କେମିତି ଲାଜ ଲାଗୁଛି ଏ ଅନନ୍ତା ଏ ଦେখ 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 ମୁଁ ତ ଗାଲରେ ହାତ ମାରିବି ଏ ଦେখ ମୁଁ ତ ଛାତିରେ ହାତ ମାରିବି ଦିଦି ଛାଡ ଜମା ଛାଡ଼ିବି ଛାଡ କି ଆସି ଆରେ ତତେ ବା କହିଲି ଚାଲ ପାଠ ପଢିବାକୁ ଦିଦି ନାଇଁ ନାଇଁ ଛାଡ ଆରେ କାଇଁ ସେମିତି ହଉଛି କହିଲୁ ତତେ ବା କହିଲି କେହି ବି ଆସିବେନି ଦିଦି କି ଆସିଛ ଯଦି କେହି ଆସିବେନି ଶୁଣ ଶୁଣ ଆରେ ଅନନ୍ତା ଗାଁ ସାରା ଲୋକମାନେ ନା ସମସ୍ତେ ବନ୍ୟା ଦେଖିବା ପାଇଁ ଯାଇଛନ୍ତି ତମେ ଯାଉନ ବନ୍ୟା ଦେଖିବାକୁ ମୋ ସାଙ୍ଗରେ କାହିଁ ଏଠି ଲାଗିଛ ମୁଁ ବନ୍ୟା ଦେଖିବା ପାଇଁ ଯିବି ଯେ ହେଲେ ହେଲେ ମୋ ଦେହରେ ବନ୍ୟା ମୋ ହୃଦୟରେ ବନ୍ୟା ଓ ମୋ ମନରେ ବି ବନ୍ୟା ଦିଦି ଆରେ ଛାଡ ଜମା ଛାଡ଼ିବିନି ଆରେ ଛାଡ଼ିବିନି ବା କହୁଛି ଛାଡ ଦିଦି ଆରେ ତମେ ଯେମିତି ହେଲଣି ଏ ଗାଁ ଲୋକ ଆମ ମା ପୁଲିସ ସୁଡ଼ିରେ ବସେଇଦେବେ ଓଇ ହେଲା ତୋ ପାଇଁ ଶୁଳିରେ ବସିବା ପାଇଁ ମୁଁ ପ୍ରସ୍ତୁତ ଅଛି ଏ ଅନନ୍ତା ଅନନ୍ତା ତୁ ଯୋଉଠି ମୁଁ ସେଇଠି ତମେ ତମେ ବୋଲି ସଭିଏ କୁହନ୍ତି ସେତେବେଳେ ମାନେ ନାହିଁ ତମେ ଯେତେବେଳେ ତମେ ବୋଲି କୁହ ଏତେ ମିଠା ଲାଗେ କାହିଁ ପଳେଇଲା ଚାଲ ଦିଦି ହଁ ଛାଡ ନା ଜମା ଛାଡ଼ିବି ଜମା ଛାଡ଼ିବି
जानिछ ए दुनिया रे मो मां को छड़ा केही बोली केही नहीं अब दुख रे दुख आस पर आपद रे सहा अब केही बोली केही नहीं तमे जेमति पागल हेलन ना गाँ लोक मन जे कथा जानिबे हम रावण शासन लोक मन कथा जानिबे हम मां को हाथ गोड़ बांधी सारी नई रे फोपाड़ी देबे हम घरे निया लगे देबे दीदी मो कथा मान दीदी मु जाउछी आउ केतरो ए सुन अनंता तू जदि मो कथा न मानि के आई लव यू न कहू ताहले मैं एटा को समस्त को देखे देबी दबो कोन देखे देबी कोन देखे दबो कोनटा देखे देबी हां मो हाथ रे तोर जो नाटा लिखाई माने माने देखिबो ए देख ओ रे बोलो न बोलो ता ओहेला एबे मु जा के तू निश्चय पाइबो एटा को आई लव यू को अरे आई लव यू कहो ना कहबी हां कह हो कहू कह चिन्ना पिला कहि दे आई औ तापरे लव एते देरी करी कोन कहउछि भाई कहू यू अरे जम्मा हेलानी आ टिके भलसे कह एई भलसे कहउछि जम्मा हेलानी आ थको जेमिति आंटी सेमिति कहली छेना गुडा के जानिथिलु ओई कहू आवाज बड़ बड़ कहली आ गुडा आस्ते आस्ते कहू बड़ बड़ कह आई लव यू आई लव यू अरे अनंता तू मते आई लव यू कहलु ना मोड़ मारिलु अरे भलसे कहूनु टिके जानि तो सेति कहला केमे तो कहली सेमिति कोन कहती एई टिके प्यार से कह प्यार से कहली स्टाइल रे कह मो दर से स्टाइल खाली जमार खबर एते बुझे जे ते हाथ रे खड़ा दिसि दिलानी ना। हो खेला हबनी। ठीक अछि तू आइले तू कहबो तो हबनी तो हबनी ठीक अछि गां बाला बजे सब कथा कह देबी हां कहबी तो कहबी तो चल ठीक अछि जाऊ ए गां बाला आई लव यू
সেই স্বপ্ন সত হইব এই তম জীবনরে সেই স্বপ্ন সত হইব এই আম জীবনরে तो बिना बुझ परेना तो बिना मरी भी परेना तो बिना बुझ परेना तो बिना मरी भी परेना ला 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 ସେମିତି କହୁନ ରେ ଭାଇ हिंदू धर्मर पाछरे भी तमे पदाघात कल तुम्भे नारी ना पिशाचिनी तुम्हें हो तो कौन पुरुष श्रेष्ठ पुंगव आम्भे के तोरा ज्ञात नहीं ये किए आम्भे ब्राह्मण श्रेष्ठ ब्राह्मण बालकृष्ण पानी बालकृष्ण ना खाली बा ब्राह्मण बाबा वेद शास्त्र गीता उपनिषद आम्भ मुखरे मु भी ब्राह्मण मो ना हो ज्ञान होता आम बापा ना होती जयराम होता आम जेजे जेजे व्रत होता अरे तमें पुणी मो आगे संस्कृत जगेब এইটি কহিবি তো পোথি পুরাণ কথা কহিলে গেন্ডারু খালি নাଳ বাহারিব আরে তুমি পুଣି ରହିବାକୁ ପିଶାଚିনী କହିବ এইটি কহিবি তো পোথি পুরাণ কথা খোলিকি কহিবি আরে কোন কহিব আমার সংস্কার আছে আউ আমার পরম্পরা আছে সংস্কার পরম্পরা তোমার যদি সংস্কার পরম্পরা আছে তাহলে মতে ଗୋଟେ কথা কুহ তম বড় কুহ ଗୋଟେ মুসলমান ঝিଅ সহিত যার বয়স 42 प्रति 3 मास रे थरे बाइक रे बसई गाइनी डॉक्टर बाबू नै कि जाउची काहे कि ज्ञानो हो जाय जबी रखो पापा ये भाभी से के कथा बात करे हम तानो रे चुप कर तमे की कथला दे बदल मौसा एटी मौसा कहबी तम घर कथा एटी कहबी अरे हे ठीक के सिर में जोता गालो चिपिटला तू तो बारिबो तू पुनी मो घर बाबदरे कहलु अरे हाय तू मो घर बाबदरे कोन कहबु के कहलु कोन न जानची से कथा कहन तम स्त्री दीदीटा छुआर मा हला पर भी आउ कोटो काहरे रे पूर हे गला हेले कोन म तम भाग्य भलो तम ता अंडाली पाई गलो तम सहित तार मैच काइलानी सीधा ऊपर को चली गला अरे चुप कर कहूची अरे सेटा तोर पाटी ना प्रकृति चित्रण माइकी अरे हाय तू तो देखुची तेईटा मुहूर्त भीतर संपूर्ण गंगा नदी का तू अपवित्र करी जाऊ रे अरे हे रामला अरे बसी जो मान करे एटा को पिटो बे अबे ये तो छिड़ा तो सेठी छिड़ा ए अज्ञान को इंग्लिश कर दबु केही भी बात करना अज्ञान एटा को घर कथा एटा मो गांव कथा एटा मो ग्राम शास्त्र कथा एते मुंड पड़ेगा तो चालस करे अच्छा हमको गुंडा नहीं हमको धर्म जाऊ सुन
করতে কোটে 47 পর্যন্ত তোতে সাত ঘেরা বুলিয়াকু পড়িব ও সানো গোসাই বটিয়া আইতো আছো আই নাই গোসাই মানে মো কথা টিকে শুনি যান্তু গোসাই মানে এতে অলিভার কিছু ভুল নাই সব ভুল হচ্ছে মোর অলিভা মতে ভুল বলুছিলা বরং অলিভাকে বড় ভাইকে তাকে বাধ্য করেছিলি তার অর্থে তা ভাইকে মারিবার ধমক বুঝাইছিলি এইটা কাল মিছ কହୁଛ ତମେ ମିଛ କହୁଛ ନାଇଁ ଗୋସାଇ ମାନେ ସବୁ ସତ ମୁଁ କହୁଛି ଆଜ୍ଞା ଭୁଲ ମୁଁ କରିଛି ଆଜ୍ଞା ମୁଁ ତ ସେତେବେଳୁ ସେଇ କଥା ଭାବୁଛି ଏମିତି କିଛି ନ ହେଇଥିଲେ ରାଣ୍ଡିବାକୁ ମୁଁ ଅଲିଭା ମନ ଦେଇଥାନ୍ତେ କାହିଁକି ଆଜି ତ ରାଣ୍ଡିବାକୁ ଶାସ୍ତି ମିଳିବାକୁ ଆଜ୍ଞା ଆଇ ସବୁ ଦୋଷ ମୋର ଗୋସାଇ ଯାହା ଶାସ୍ତି କଥା ମୋତେ ଦିଅନ୍ତୁ ଆଜ୍ଞା ତମେ ମିଛ କହୁଛ ତମେ ନାଇଁ ଆଜ୍ଞା ଆପଣମାନେ ମୋତେ ଆଜି ଯୋଉ କଥା କହୁଛନ୍ତି এই কথা অলিভা মতো হজার থর বুঝাইছি তা কথা ମୁଁ ଜମା ଶୁଣିନି ତାକୁ ମୁଁ ବାଧ୍ୟ କରିଛି ମୋତେ ଦେଖା କରିବାକୁ ତାକୁ ବାଧ୍ୟ କରିଛି ମୋତେ ବାହା ହବାକୁ ହେ ଭଗବାନ ହେ ଅନତା ଆରେ ମିଛ କଣ ପାଇଁ କହୁଛୁ କଣ ପାଇଁ ଆଜି ମିଛ କହୁଛୁ ଆରେ ତୁ ପରା ମତେ କେତେ ଥର କହୁଛୁ ଗୋଟେ ଝିଅ କୁଆଡେ ତତେ ହଇରାଣ କରୁଛୁ ବୋଲି ଆରେ ତୋ କଥା ସେ ଜମାରୁ ଶୁଣୁନି ଆରେ ଆଜି କଣ ପାଇଁ ମିଛ କହୁଛୁ ଆରେ ଅନତା ଇଏ ଆଉ ସେଇ ଝିଅ ନୁହଁ ତ ତୋ ପ୍ରେମିକାକୁ ବଞ୍ଚେଇବା ପାଇଁ ମିଛ କହୁଛୁ ତ ନାଇଁ ରେ ଆରେ ସିଏ ମୋର କାହିଁ ପ୍ରେମିକା ହବ ତାକୁ ତ ମୁଁ ବାହା ହେବି ହେଲେ ଅଲିଭା ହଉଛି ମୋର ଟାଇମ୍ ପାସ୍ ତମେ ମିଛ କହୁଛ ତମେ ଏ ଦିଦି ସତ କଥାଟାକୁ ଯଦି ତମେ ସେଦିନ ମାନି ନେଇଥାନ୍ତ ଆଜି ଏତେ ବଡ଼ ଅଘଟଣ ହବାକୁ ଯାଇନଥାନ୍ତା କି ତମ ଭାଇ ଭଉଣୀଙ୍କ ମୁହଁରେ ଚୂନ କାଳି ଓଲ୍ଡା ଯାଇ କଥା ଯାଇନଥାନ୍ତା ଆରେ ମୁଁ ତମକୁ ଭଲ ପାଇବାକୁ ବାଧ୍ୟ କଲି ତମେ ମୋ କଥାରେ ରାଜି ହେଇଗଲ ନାଇଁ କାହିଁକି ତମ ପାଦରେ କ'ଣ ଜୋତା ନଥିଲା ସେଇ ଜୋତା ମାରି ମତେ ବୁଝେଇ ଦେଲନି ତମେ ହଉଛ ଉପର ପାହାଚର ମଣିଷ ଆଉ ମୁଁ ହଉଛି ତଳ ପାହାଚର ମଣିଷ ରାଣ୍ଡିପୁଅ ଅନନ୍ତା ଅକାକୁ ବୁଝିବୁ ସକୁଲ ତଳ ପାହାଚର ମଣିଷ ହୋଇ ଚନ୍ଦ୍ରକୁ ଧରିବା ପାଇଁ ଆଶା କଲେ ଏଇ ଶାସ୍ତି ମିଳେ ତ ଆରେ ହେଇ ଏଇ ଝିଅଟା ଆମର କେତେ ଭଲ ମୁଁ ଆକୁ ଖରା ବିଭାଗ ଦେଲି ଏଇ ଝିଅଟା ମୋ ଭଣଜାକୁ ବାହାରକୁ ପୁରା ଶୁଣ ଲତା ତୁ ଅଲିଭାକୁ ଯେତିକି କଷ୍ଟ ଦେଇଛୁ ଆଜ୍ଞା ତାର 100 ଗୁଣ ଯନ୍ତ୍ରଣା କି ତୁ ଆଜ୍ଞା ଆଜି ଏ ବ୍ରାହ୍ମଣ ଶାସକ ଆଗରେ ଅଲିଭା ତତେ ଜୋତାରେ ପିଟିବ ଅସମ୍ଭବ ଏଇଟା ଅଲିଭା ତୁ ଅନନ୍ତାକୁ ଜୋତାରେ ପିଟିବୁ ବ୍ରାହ୍ମଣ ସମାଜରେ ପ୍ରମାଣ ହେଇଯିବ ଯେ ତୁ ଗୋଟେ କଳଙ୍କିନି ପ୍ରମାଣ ହେବା ପରେ ଆମ ଭାଇ ଭଉଣୀ ମୁଣ୍ଡରେ ଚୂନ କାହିଁ ବଳା ହବ ତାହାକୁ କି ମୁଁ ସହିପାରିବି ନା ଆତ୍ମହତ୍ୟା କରିବି ମୋ ଭାଇର କଥା ଦିନ ମୋ ଭାଇ ହଲେଇ ବସିବ ତୁ କଣ ଚାହୁ ତୁ କଣ ଏ ଦିଦି ତମେ ଆଜି ଯୋଉ ଗଛ ମୂଳେ ଠିଆ ହେଇଛ ସେଇଟା ଗୋଟାଏ ଫଳନ୍ତି ଗଛ ସେ ଗଛରେ ଫୁଲ ଫୁଟିବ ଆଉ ସେ ଫୁଲକୁ ଗଭରେ ଗଜରା କରି ପିନ୍ଧିଲେ ତମେ ମହ ମହ ହେଇ ବାସିବ ସେ ଗଛରେ ଫଳ ଫଳିବ ଆଉ ସେ ଫଳକୁ ଖାଇଲେ ତମ ପେଟ ପୁରିବ ତମ ଭୋକ ବି ମରିବ ଏ ଦିଦି ଏତେ ବଡ଼ ଦରକାରୀ ଗଛଟାକୁ ବଞ୍ଚେଇବାକୁ ଯାଇ ତାରି ମୂଳରେ ଉଠିଥିବା ଏ ନିର୍ମୂଳ ଲତାଟାକୁ କାଟି ଫୋପାଡ଼ିବାକୁ ମନା କରନି ଆସ ଆରେ ଜୋତାରେ ପିଟ ମତେ ଆରେ ଭୁଲ ତ କରିଛି ଆସ ଦିଦି ଆରେ ଜୋତାରେ ପିଟ ମତେ ତୁ ଆକୁ ଜୋତାରେ ପିଟିବୁ ନା ଆମେ ଗାଁ ବାଲା ମିଶିକି ଜୀବନରୁ ଶେଷ କରିଦେବୁ ଏ ଦିଦି ଦିଦି ମୋ କଥା ଟିକେ ଶୁଣ ଏମାନେ ମତେ ଜୋତାରେ ପିଟିବା ପୂର୍ବରୁ ମିଠା ଗଣ୍ଠା ମାରିବା ପୂର୍ବରୁ ଆସ ଦିଦି ଆରେ ପିଟ ମତେ ଦିଦି ପିଟ ଆରେ ପିଟୁନ କାହିଁକି ତମକୁ ମୁଁ ହାତ ଯୋଡୁ
ପିଟ ମତେ ଦିଦି ପିଟ ଅଲେ ଭା ତୁ ଆକୁ ତାରେ ପିଟିବୁ ନା ଆମେ ଆଉ ପିଠା ଗୋଟା ପାଇଁ ସେନ୍ସ କରିଦବୁ ରୁହନ୍ତୁ ଗୋସାଇ ମାନେ ଦିଦି ତ ମୋତେ ମୋ ଅପରାଧର ଶାସ୍ତି ମୋତେ ଦଉନାହାନ୍ତି ବରଂ ଭଲ ହବ ଆପଣ ମାନେ ମୋତେ ବିଧା ଗୋଠା ପାଇଁ ଶେଷ କରିଦିଅନ୍ତୁ ଏ ଦିଦି ଆରେ କ'ଣ ଚାହୁଁଛ ଏମାନେ ମୋତେ ବିଧା ଗୋଠା ପାଇଁ ଶେଷ କରିଦେବା ପୂର୍ବରୁ ଆସ ଦିଦି ଜୋତାରେ ପିଟ ମୋତେ ଦିଦି ଆରେ ପିଟୁ ନା ଦିଦି तमे बोली सभी ये कहती से तो मेरा माने नहीं आशा दीदी पिटा पिटा खाली तो ना खाली तो तमे जेते बेले तमे बोली कुह केते मीठा लागे कहीं पाई तुमसी कलु अनुमना मुमन गिलाना मते कलु अनुमना मुमन गिलाना आली सोना आली सोना गाँ लोक मैंने जहाँ सब कहीगले ताकड़ सत भूगोल सतरे तो पुओ नुह भूगोल सतरे देवकीर पुओ नुह
ସତ କହ ଲୋ ବୋଉ ସତ କହ ତୋତେ ତ ପୁଅ ତାର ନିୟମ ସତ କହ ବୋଉ ସତ କହ ସତ କହିବି ମୁଁ ସତ କହିବି ଆଜି କୋଟି 24 ବର୍ଷ ତଳର କଥା ଗାଁରେ ନଈ ବଢି ପଡ଼ି ଆସିଥାଏ ଗୋଟେ ଝିଅଟେ ଗୋଟେ କୁନି ଛୁଆଟାକୁ ଧରି ନଈ ସେପଟେ ଚାଲିଥାଏ ମୋର କାହିଁକି ତାକୁ ଭାରି ସନ୍ଦେହ ହେଲା ମୁଁ ବି ତା ପଛେ ପଛେ ଚାଲିଲି ଯେତେବେଳେ ସେ ନଈ କୂଳରେ ପହଞ୍ଚି ପିଲାଟାକୁ ନଈରେ ଭସେଇ ଦେବାକୁ ଚାହୁଁଥାଏ ମୁଁ ତା ପଛପଟୁ ଯାଇ ଠକିଡ଼ିଆ ମାଡ଼ି ବସିଲି ଆଉ ପିଲାଟାକୁ କୋଳକୁ ଆଣିଲି ଆଉ ସେ ଝିଅ ମୋତେ କହିଲା ଏ ପିଲାର ବାପା କୁଆଡ଼େ ତାକୁ ଠକି ଦେଇଛି ଆଉ କହିଲା ଯଦି କେବେ ପିଲାର ବାପା ଆସେ ତାହେଲେ ପିଲାଟାକୁ ତା କୋଳକୁ ଦବ ସିଏ କେବେ ଆସିନି କି ମୁଁ ତତେ କେବେ ଦେଇନି ରେ ଧନ ଦେଇନି ମୁଁ ତୁ ପିଲାବେଳେ ଯୋଉ ଗୀତଟା ମୋତେ ଗାଇ ଶୁଆଇ ଦଉଥିଲା ସେ ଗୀତ ସେ ଗୀତ ହଉଛି